ตะภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตสัมมาสัมพุทธัสสะทุกขังทุกขังติฏฐังกุฏฐังกุฏฐังสหังอัมมังอัมมังตันตังอัตถมังอัตถมังตตังตระณังตระณังโลกะอรณังอรณังกระอัพยังอัพยังฐานังนายกังนายกังนะมีนยนาทุพกะกายังกัมมะทุราวะระตโรปิฏฐังอามิดากุณากนาดารันดาตาบาลามัตุลังโหติโยพุทโธทิฏฐิมิญญาตระโกตันตาริอนุโพธิกายิกังทุกขังสิทธิสิกิสะโลกะโตตะวันเตนราเทวะมิงคลังภะติตะติลักขณะสิริราเทหันติอาจุตินิกะตาปิสลันตังဝိညာတိတိသီလဂုဏောကဝိတံဝန္တေမုနိမန္တိမဇာတိယုတ်တံဘာဒောတယံပါလာတိဝါကရံဝမိစယတိနာလလိတံတိရိဟိဘုန်နိတုသင်္ကသာမုခအနိဇံဝန္ဓမိသဗ္ဗညောမဟာမုနိတံဥပေဒဘုံညောဝရဗောဓိမူလေသတေနာမရံသူကတောဇိနေတဝါအဘူဇိဘောဓိအရုဏောတယံမိနမမိဓမ္မရာဇိနာအပင်ကံရာဂာတိစေဓမလညာနာခေကံတတိတမေညာဖလကာပိခာဟံသီလောကလင်္ကာရဝိဘူတိတံတံနမမိပညာဝရမေတုပေတံတရားလေယံသဗ္ဗတိဒုက္ခရံကရံဘောနဝဒိတ်ကမမကတံကတံသီလောကနာတံသုတမဟိတံဟိတံတမန္တစကုံပနမမိတံမိတံတဟိတဟိပါရမီသင်ဇယံဇယံကတကံတံသဗ္ဗိဒုက္ခပဒံပဒံနရနရနံဒုက္ခတံဘောဘောနမနမနံဇိနာဘုံခွန်ခွန်မေခင်္ဂနာဝမုနိတကနာဝီကောဤဟဘိဟညာနာကရေနာဂဟကောအာရုံရှာယောတယဘောဘောနဝတာရေတိတံဗုဒ္ဓမဂ္ဂပဟံနမိသမတိန်တတိပါရမီတမ္ပရဏံဝရဗောဓိတုမေသတုသစ္စာတတံဝရမိတိကတန္တရဒေဝဟိတတိဘုဘသမပနမမိဇိနံတတဘုညဇာလက္ခဏိကဝိရဇံကကနုပမတိတိတိမေရုတမံဇလာဇုပမတိတလာတိလာယုတံပထဝီသဟနံပနာမမိဇိနံယောဗုဒ္ဓောသုမတိဒီဝေဒီဝါကရောဟောသောဗံတောရတိဇနနိတိလာတနာမိအာတိနောတိဝဒုက္ခတာအတေတိဓမ္မဒေဝနန္တမသရိတနမမိနိဇံယောဘာဒပင်ကဇမုဒ္ဒောဒလရာဇိကေဟိလောကေဟိတိဟိဝိကလေဟိနိရာကုလေဟိတမ္ပပုန်နိနိရူပမေယာဒမိဝနာထောတန္တဘလောကမိတံအတ္တမနမာမိဗုဒ္ဓံနရနရသမောဒရဏံဒိဋ္ဌတံပိညာပရိပါစုတိယဝိဟတန္တကရံအထာဘိကမန္တရာဒေဝဟိတဝန္တဝန္ဓမိကာရုဏီကမကမနန္တာညာနံအခိလဂုဏာတိဌာနောယောမူနိဒောဘကန္တဝါဝနာမိတိပတနာဝန္တိညာနာနိကေတံတဟိမကုသလစေတံဓမ္မစကံဘောတောဓမ္မတုလမဘိကန္တံဝန္ဒနိယနမမိသူစီပရိဝရိတံသူရောစီရပပဟိရတံသီရိဝိတ္တယလေယကုပိတမေတ္တိယေဟုပေတံ
ရဝိသတိမန္တလပဗုဒ္ဓိလက္ခဏောပစိတံသူရန္တရာပုစိတံဒုက္ခဓမ္မဒရနမာမိမေဃောလုံဘေနမူဝပရိဂသတိကုံလောလဝိစိတန္တရောကံတိဓမ္မဗျံပရပတ္တပဇာနံဒါနံလီနံအတ္တမတရဏံဧကဒိဋ္ဌံပဋိဋ္ဌံပုညာခိတံပရမတုခတံဓမ္မရာဇံနမာမိကန္တံဗမူလေပရဟိတာကရောယောမူနိတောနိသိနောဣစေရံတိကာနိယနာတုဘဂအကုလနေခိဇာလံဒုဇာလတန္တမုနိပိစိတာဗတိဟိရအာဂတိဝန္တေတသေတံပရမရတိဇာဣတိဓမ္မေဟုပေတံမုနိတကောယေကောတုတ္တရာရုဏောညာနဝိထိန်တံဘိမောဝိနိယပန္နောကံကမ္မလကတိတံဓမ္မရံတိဝရေဟိသူဘောတိသီသုတ်တေတိဘဝကုဟရေပြာပိတဂိတိနေသဒီလောကေကိစ္စကောင်းဒုက္ခမတဟနံတမေသိနမာမိယောဇီနောအနိကဇတိယသဗ္ဗုဒ္ဓဒါရမင်္ဂဇီဝိတံပိဘောဓိပိမတောအလကမနတောအထာတိယေဝအဋ္ဌိကတာဒါနပါရမီတတော်ဗရံအပုရိသီလပါရမတိကံပိသာသမိတိယောပယဓမ္မခတံဓမ္မေကအဓိပကံနမာမိဒေဝာဒေဝတိဒေဝနိဒနာဝဗုဒ္ဓရမရပင်ကံအပင်ကံဓိပံဓိပံပဇာနံဇယဝရတယနေဘောဓိပတံဓိပတံမြမမြမကတနာဝရဂိရဂတိတံဘဘဟိနံပဟိနံလောကလောကပိရမတတဓမ္မဝိနမိတံမုနိတံမုနိတံဘုဒ္ဓောနိဇောတာဘိမောမုဒုကရာစရဏောဗြဟ္မာဂောတိနိစင်္ဂောဂောတိဇာတိင်္ဂဇာတောပုဏရပိဒုက္ခတောသုပတိဋ္ဌိတပါတောမုဒောဓာတုနာလောမောအထမဖြစ်ဒုက္ခတောပြမှုဇုကတအဘောနိလကိတိကပန္နိဒုက္ခမမလာသဝီထောမြရတကတကိသတ္တလီတကတံတောတမကလပနာသောအန္တရံတပပိနောသကိနိကိတဘတောအဝိရလာတတနောမရဇုတ်သွင်းခဘတောဒိဋ္ဌံတောနောနမတောပြာကရမုဒုနာဇနုကနာမတံတောဝဒကံတော်ဇိနောကောတရုဏပါခုမကောတရားပုပ္ပါဒကယောတတ္တပိနောဇတိကင်ကိုလီမထဒုကတောလောမကုပေကလောမောသမ္ပန္နောတတ္တတောကနကသမတ္တဇောနိလမုဒ္ဒခလောမောသမ္ဗုဒ္ဓောဒုလဇိယောအထတိဟဟနုကောဇာလိကပါဒဟထောနတောအုန်နိသတိသောဣတိကုဏာတိတံတမဟေသိနမမိဘုဒ္ဓောဘုဒ္ဓတိကောသောအတိတုံလဘတရောကာကထာဗုဒ္ဓဘောလောကိတသမဝိဘဝိဝိဝိတဟိတဒုက္ခံတရောပထယန္တာဣဒံအထံဝဟန္တံသူရနရမိတနိဗ္ဗယံတက္ခိနိယံလောကနန္တိဝုဒ္ဒံတသဗလမတမံတဏမတန္တုနိသံတန္တရိတန္တရံတဏံသဗ္ဗဒုက္ခဝိနတနိတတဓမ္မိသဘုဇင်ကိမာရတေနပမတနိဘုဇင်တဝါယေစီမေတ္တာတိဘဝမုဒ္ဒဂௌတမအဇ္ဇတိမဇရာပြတိအမတနိဗ္ဗံကတာဧဝမန္တိကုဏုပေတံအနေကဂုဏအသင်္ဂဟံဩတရိံဇာဣမမတံဘုဇင်ကင်ဇာပနာမဟိဘုဇင်္ဂောတတိသင်္ခါတောဓမ္မနံဝိစီယောတထဝိရိယံပိဋိပတ္တတိဘုဇင်္ဂာဇာတထပရိသမာဓုပကဘုဇင်္ဂာတတ္တိတေသဗ္ဗတတိနာမုနိနာသမထကတာဘဝိဒါဘုလိခတာသောတန္တိပိညာယာနိဗ္ဗာနယသဗောဓိယာဣတိနာသစ္စာဝစေနာဒုတိတေဟောတုသဗ္ဗရာဧကသမိသမိနာသောမောကလနိသကတဗံ
သီလနေဒုက္ခိတေဒေသဝပုဇင်္ဂေတတ္ထတေတိဒေသတဗိနန္ဒိတဝရောဃမုစိန်သုတ္တခဏိဣန္ဒေနသစ္စဝစေနသူတိတေဟောတုတ္တပရာဧကတာဓမ္မရဇာပိကလိညေနာပိပိလိတောသုံးဓာတိရဏတံယေဝပနပိတဝနာတတရံသမ္မောတိတဝနာအဘာဒဓမ္မဥထာတိဌာနတောဣတိနာသစ္စဝစေနသူတိတေဟောတုတ္တပရာပိနာတိသအဘာဒဒိဏနာပိမဟေတိနာမဂဟတကိလေသာဝဗဒ္ဒနုပါတိဓမ္မတံဣတိနာသစ္စဝစေနသူတိတေဟောတုတ္တပရာဘဝတုသဗ္ဗမင်္ဂလရခန္တုသဗ္ဗဒေဝတာသဗ္ဗဗုဒ္ဓ ानु ဘာဝေနသရာဒုက္ခိဘွန်တုတေဘဝတုသဗ္ဗမင်္ဂလရခန္တုသဗ္ဗဒေဝတာသဗ္ဗဓမ္မ ानु ဘာဝေနသရာဒုက္ခိဘွန်တုတေဘဝတုသဗ္ဗမင်္ဂလရခန္တုသဗ္ဗဒေဝတာသဗ္ဗသံဃာ ानु ဘာဝေနသရာဒုက္ခိဘွန်တုတေ